ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ ዮም 24 ፈብራይር ሰነት 2023 ጅምዐት ቱ። እግል ዮም ለዳለ አክባር እግል እቅረብ እግልኩም። ከሰልፍ ርእስ አክባር። እትሓድ ፈናኔን ኤረትርይን ላጅኢን እት ኡጋንዳ ተአሰሰ። ሐርብ ኦክራንያ ሰበብ ሐርብ ዐለም እግል ኢልግባእ ልትፈራህ። ለዐበ ርእስ አክባር ሰማ ጸንሐኩም፣ ተፋሲሉ ልተላሌ እግልኩም። እትሓድ ፈናኔን ኤረትርይን ላጅኢን እት ኡጋንዳ ተአሰሰ። ዲብ ልጁእ ለነብሮ ኤረትርይን ፈናኔን ደሐኖም፣ ተጠውሮም ወወቀዮም እህትማም እንዴ ተህየበ፣ ተእይድ እግል ልርከቦ እንዴ ቤለው፣ እት መሕበር እግል ልትከምከሞ ክም ቀረረው ተአመረ። ለፍክረት ምነ ሰነት ለሐልፈት ትትሐሰብ ክም ዐለት፣ ለላጅኢን እብ መጃላቶም እት ፈን እግል ልክደሞ ሌጠ እንዴ ኢገብእ፣ እት ሽቅሎም ወበርናምጃቶም ለልትሐገዞ እቱ ቃኑን፣ ማል ወደሐን ለልብል መታክል እግል ልትዐደው መትከምካም እት መሕበር ምህም ክምቱ ሰበት ፈሀመው ቱ፣ ለመሕበር እግል ልአሰሶ ለቀረረው። ዲብ ኡጋንዳ ለነብሮ ኤረትርይን ፈናኔን ለሸቁ እቡ እስሉብ ቃኑን እንዴ ገብአ፣ ሕኩመት አምረቱ ክም ህሌት ወእብሊ አሳስ መሕበሮም ረስሚ ክም አሰሰው እኩዳም ህለው። እት ካምፓላ እንዴ ለጅአው ለነብሮ ኤረትርይን ፈናኔን ዕልቦም ምን አምዕል እት አምዕል እት ወስክ ገይስ ክም ህለ እንዴ አሸረው ዔማታት፣ እብ ፍንቲት ምን ሰነት 2017 እንዴ ዘይድ መጽኦ ክም ህለው ለትረከበት ሐብሬ ተአፍህም። መዲነት ካምፓላ ኤረትርይን ላጅኢን ለመሉኩ ሙንተዘሃት፣ ፈናድቅ ወመራክዝ ምና ዲብ አስመራ ለሀላ መአሰሳት ሃይበት ከደማት ክምሰል ኢልውሕድ እንዴ አሸረው ለዔማታት፣ መጥመጦር እሊ ለኤረትርይን እት እንታጅ ፈን ዛይደት ተረት ክም ህሌት እሎም አፍሀመው። እብ አሳስ ወሳይቅ ቅስም ላጅኢን መክተብ ርኢስ ውዛራእ ኡጋንዳ፣ እትሊ ወቅት እሊ ዝያድ 70,000 ኤረትርይን ላጅኢን እተ ደውለት ክም ነብሮ ልትአመር። ሐርብ ኦክራንያ ሰበብ ሐርብ ዐለም እግል ኢልግባእ እተ ልትፈረህ እቱ ለሀለ ወቅት፣ ርኢስ አሜሪካ ጆ ባይደን ዓሲመት ኦክራንያ ኬቭ ዲበ ዝያረት ክም ወደ፣ ወላ እብ ሰበብ ሐርብ ኦክራንያ ክላፈን ረሽመት ባጽሕ ለሀላ ድወል ገርብ ወሩስያ፣ ለዝያረት እግለ ነዓር ዝያድ እግል ትኬልሙ ልትፈረህ ሀላ። እት ሸርቅ ኦክራንያ ምና ናይ በዲል ለአደቀበ ሐርብ እንብትት ለህሌት ሩስያ፣ ዝያረት ርኢስ ባይደን ተኸውፍ ስያሰት ክም ትርእያ እንዴ ሐበረው መሐልሊን፣ ሐርብ ኦክራንያ ብእት ሸክል ጸብጥ ወአስክ ሳልሳይ ሐርብ ዐለም ዳርክ ክም ህላ ሐዘረው። ዝያድ ምነ ዝያረት ርኢስ ጆ ባይደን ለትኬለመት መሰአለት፣ አሜሪካ እግል ኦክራንያ ኤምአይ አብራምስ ለነውዕየተን 31 ጥውራት ደባበት ክም ሀበት ሸርሐ። ሕኩመት ፑቲን እግለ መሰአለት ተደክል ሽኡን ሩስያ ክም ተሐስባ መሐልሊን ለሐዝሮ ህለው። እምበል እሊመ፣ ጀርመን፣ ብርጣንያ፣ ስዌድ፣ ነርዌጅ ወብዕዳት ድወል እትሓድ አውሮፓ እግል ኦክራንያ ደባባት እግል ለሀባ ክምቱ ለሐብረ ህለያ። ሰልሖት ሕኩመት ኦክራንያ ታብዕ ለህሌት ሩስያ፣ እት ሕዱድ ኦክራንያ ስላሕ ነወዊ ወሪም አካናት ለዘብጥ ሚሳይላት ጀሜዕ ክም ህሌት ልትሀደግ ሀላ። አሜሪካ፣ ቻይና እግል ሩስያ ስላሕ እግል ተሀብ ትዳሌ ህሌት ለልብል ሸርሕ ሐቆለ አፍገረት፣ ምን ሕኩመት ቻይና ማጽእ ለሀለ ረድ ፍዕል፣ ቻይና ምስል ሩስያ ባጥረት ክም ህሌት ለለርኤ ክምቱ ተአመረ። ሕኩመት ቻይና እብ ገበይ ውዛረት ኻርጅየት ተሀበቱ ሸርሕ፣ አሜሪከ፣ አስክ ኦክራንያ ስላሕ እንዴ ደንክ ቻይና እግል ትሽቄ ክም ኢትቀድር ሕዝርት ህሌት። ሒሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም 24 ፈብራይር ሰነት 2023 ጅምዐት ቱ። እትሊ ናይ ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥነ ማጽአምኩም ህሌነ። አወላይ መውዱዕነ፣ እብ ኦሮት ካትብ ወኦሮት ሙኽርጅ ለልዳሌ መስርሕያት እት ሐንቴ ለትብል ርእስ ለዳለ ፍንቱይ መውዱዕ እግል ዮም ሓምሳይ ወነደንጎበ ክፋሉ። ካልኣይ መውዱዕነ፣ ሓድረት ሓለት ወጠን ወጠቢዐት መዓረደት ኤረትርያ እት ሐንቴ ለትብል ርእስ፣ ምስል እስታዝ በሺር እስሓቅ ለገብአት ፋይሐት መቃበለት እግል ዮም አወላይ ክፋል። መታብዐትኩም ወመሻረከትኩም ዲብ እንሴ እበ አወላይ መውዱዕነ እግል ነአንብት። ኬረን ሰእዮብ። መርሐበ ብኩም ሓይሳም መተንስየት ክርን ሰእዮብ። ምን እሊ እንዴ አትሌና፣ እብ ኦሮት ካትብ ወኦሮት ሙኽርጅ ለልዳሌ መስርሕያት እት ሐንቴ ለትብል ርእስ ለአዳላ ፍንቱይ መውዱዕ፣ እግል ዮም ሓምሳይ ወነደንጎበ ክፋሉ እግል ንቀድም እግልኩም ቱ፣ መታብዐትኩም እንሴ። ኬረን ሰእዮብ። ዲክታቶር እስያስ እግል ሸዐብ ኤረትርያ እብ መጃምዕ ወአፍራድ፣ ገሌ እብ ዐቂደት ወገሌ እብ ተወጅህ ስያሰት ወገሌመ ህዬ፣ አምበል ለገብአ ልግበእ አስባብ ሸዐብ ካምል ክም አፍና፣ እግላ ዲብ እሊ ኩሉ ጀራይም ለሰደው መልህያሙ ዲቦም እንዴ ትወለባ፣ እት ቃተሎቶም ወሳጅኖቶም ትፈነነ። ለመጅሙዐት 15 ለልትአመሮ ውዘራእ ወብዕዳም ምስሎም ለዐለው ሙናድሊን፣ ምነ ስኒን ለነብረው እተ ገይቡበት ክምሰል ፌገው፣ እግል መንባሆም ግድም ከፌከ እግል ልቦሎ አንበተው። እስያስ ዲብ ሐያቱ ለእ ኸጤ ህሌከ ለቤለዩ ሰበት አለቡ። እሎም ነፍሶም ክም ሙናድሊን ወውዘራእ ለሐሱበ ለዐለው ከደም፣ እሊ ኩሉ ስኒን ለከድመዉ ወዲብ ክርሲ ረአሰት ለአብጽሐዉ ፈድል እንዴ ትረሰዐ፣ ምስል አሜሪከ ወወያኔ ልትጋመው ህለው፣ ወጠን ወሸዐብ ኼነው እንዴ ቤለ፣ ምክራዮም አቅዋ። መጅሙዐት 15 እተ እት መደት ንዳል ልግበእ ወሐቆ 91 እት ረአስ ሸዐብ ኤረትርያ ለገብአ ጀራይም ሙባሽር ወገይር ሙባሽር ሹርካም ቶም። መጅሙዐት 15 ለምን 1992 አስክለ እዴ ጠራሪት እንዴ ዐሬት እቦም ልሳጀኖ፣ ዲብ ረአስ ሸዐብ ኤረትርያ ገብእ ለዐለ ጀራይም፣ አክል መንባሆም እስያስ እተ ጀራይም ሹርካም ቶም። ምነ ለነብሮ እተ ለዐለው ገይቡበት እንዴ ሐሶሰው፣ እግለ ሙጅርም ለከጠ ህሌከ ሰበት ቤለው ሌጠ፣ ሰኔት ወደው እግል ኒበል እንቀድር። ውዘራእ ሕኩመት እስያስ ለዐለው መጅሙዐት 15 ሰበት ቀጠፈው ወሰጀነው ሌጠ፣ ምስል ሙዐልሚን መዕሀድ አዲን አልእስላሚ፣ ሐያቶም ጠቢዐት እንዴ ሳይሮ ለትቀጠፈው ሐረስቶት፣ ሰብ ርዕዮ ወትጃር፣ ምን መሳጅድ ወከናይስ ለትቀጠፈው ሙእምኒን፣ ወዲብ ለትፈናተ አውቃት፣ እት ለትፈናተ አካናት እምበል ዘንብ ለትቃተለው ምዋጥኒን ኤረትርያ እግል ልትሐሰቦ ላኪን፣ ምስተሒል ቱ። እግልሚ፣ መጅሙዐት 15 ትግበእ አው ብዕዳም ሙናድሊን ጀብሀት ሸዕብየት፣ ቀደም መጅሙዐት 15 አው ሐቆ መጅሙዐት 15 ለትቃተለው አው ለሳጀነው፣ እት መደት ንዳል ልግበእ አውመ ሐቆለ ሰነት 1991፣ ዲብ ኤረትርያ ለትረአ ተቅይር እት ስልጠት እት እንቶም ገብእ ለዐለ ጀራይም ሰበት ኢነክረው፣ አውመ ሰሮምመ ሹሩካም እቱ እግል ልግበእ ሰበት ቀድሮ፣ ለዲብ ስልጠት እት እንቶም ለገብአ ጀራይም እቱ ምስል መንባሆም መስኡልየት ረፍዖ። ምን 1991 አስክ አዜ፣ አከይ መካይድ ዲክታቶር እስያስ ለዓረደው፣ እብ መጃምዕ ወአፍራድ መጣልብ ለቀደመው ምዋጥኒን ሕዳም ኢኮን። መጣልብ ዴሽ ሸዕቢ ተሕሪር ኤረትርያ 1993 ምስል እዕላን ሕርየት ወእስትቅላል። መጣልብ መዐውቂን ሐርብ ተሕሪር መሓባር ሰነት 1994። መጣልብ መጅሙዐት 15 ሰነት 2001። መጅሙዐት 13 ሙሰቅፊን ወዕጋል አስመረ። ሐረከት ተስዬሕ አልሕርየ አልአን። መጅሙዐት ፈናን እድሪስ መሐመድ ዐሊ ሰነት 2005። ሐረከት ተስዬሕ 21 የናይር ሰነት 2013። መጣልብ መድረሰት አድያ አልእስላሚያ አስመረ እብ ቅያደት ሼክ ሙሰ መሐመድ ኖር ወብዕድ እግል ዲክታቶር ከፌከ ለቤለው ሕዳም ይዐለው። መረተብ ልግበእ እግልነ እንዴ ቤለው ለጣለባ ዴሽ ሸዕቢ፣ መጣልቦም በደል ተምም እሎም፣ እግለ መትበግሰት ናይለ መጣልብ ለትበህለው መኻበራት እስያስ እብ ኦር-ኦሮት ምን ውሕዳቶም እንዴ ሓረጠዎም፣ ምክራዮም አቅወው። መረምበረትነ እስኑ እግልነ እንዴ ቤለው ለጣለበው ምስኩናም ሐርብ ተሕሪር መሓባር፣ ቆት ካሰት እንዴ ጌሰት እቶም፣ ዓደመቶም። እሊ፣ እብ መጃምዕ ወአፍራድ ገብእ ለዐለ መጣልብ ወሓዚ ተቅይር፣ እስክ እላ እግል መስለሐት ዲክታቶር እስያስ ገይስ ሀላ። ዲክታቶር እስያስ፣ አምበል ፈብረከት እቅትጣፍ ወሳጀኖት፣ ሸዐብ ወምናድሊን እግል ልርአዮም ለኢሐዛ ብዝሓም ቅያዳትመ ቃትል ነብር ዐለ። ዲብ እላ፣ እቅትያል ዐሊ ሰይድ ዐብደላ ወእቅትያል ሳልሕ መኪ መሰል ካፍየት ቶም። ምን ኩሉ ለተአኬ ዲክታቶር እስያስ፣ እግል ከረ ዐሊ ሰይድ ዐብደላ፣ ሳልሕ መኪ ወብዕዳም ሙናድሊን እንዴ ቃተለዮም፣ ሐሬ ህዬ ሹሀዳእ እንዴ ትበህለው ዲብ እዕላም ሳምን እብ ግዲደ ትበከው። ከእስያስ አፍወርቂ ምን ጀብህት ሸዕብየት በሐታ፣ አስክ እለ ዮም እሊ ኩሉ ጀራይም ህቱ እንዴ ኸጠጠዩ ብዕዳም ነፉዘ ዐለው። ክሊ ዲብ ኤረትርያ ገብእ ለዐላ ወለሀላ መስርሕያት ቃተሎት፣ ሳጀኖት ወብዕድ ጀራይም ለካትብ ወለሙክርጅ ናዩ ዲክታቶር እስያስ አፍወርቂ ቱ። ሓይሳም መተንስየት ክርን ሰእዮብ። እብ ኦሮት ካትብ ወኦሮት ሙክርጅ ለልዳሌ መስረሕያት እት ሐንቴ ለትብል አርእስ እንዴ አዳሌና እንቀድሙ እግልኩም ለአና ፍንቱይ መውዱዕ ሓምሳይ ወነደንጎበ ክፋል ዲብለ ታምም ሀላ። መታብዐትኩም ንሐምድ። ስኒን በኬኪ ሐያቺ ግድም ከፌኪ፣ ክለስኪ ዮንቼ አና ባዕዲ አስተግፊርኪ። ስኒን በኬኪ ሐያቺ ግድም ከፌኪ፣ ክለስኪ ዮንቼ አና ባዕዲ አስተግፊርኪ። ርሕየ ወዕንቼት አውዕጀት ምስላል ብሩድ ዒዛራ፣ ስካብ በለ ምንየ ወትርሃን መሴኒ እብ ሰፈላላ። ርሕየ ወዕንቼት አውዕጀት ምስላል ብሩድ ዒዛራ፣ ስካብ በለ ምንየ ወትርሃን መሴኒ እብ ሰፈላላ። እሱል ዋዬ ብዙይ ትንፋስ ብሩድ ሸማላ። ክለስኪ ዮንቼ አና ባዕዲ አስተግፊርኪ። ስኒን ሐለከ ወስኒን በኬክ ወሮይ ሰለኒ፣ ምማ ሐለከ ወምማ በኬክ ምን አደመኒ። ስኒን ሐለከ ወስኒን በኬክ ወሮይ ሰለኒ፣ ምማ ሐለከ ወምማ በኬክ ምን አደመኒ። እብ ሰበትኪ ሐኑን አና ኸላስ ቀሀር ነሴኒ። ክለስኪ ዮንቼ አና ባዕዲ አስተግፊርኪ። ርሕየ ወዕንቼት አውዕጀት ምስላል ብሩድ ዒዛላ፣ ስካብ በለ ምንየ ወትርሃን መሴኒ እብ ሰፈላላ። ርሕየ ወዕንቼት አውዕጀት ምስላል ብሩድ ዒዛላ፣ ስካብ በለ ምንየ ወትርሃን መሴኒ እብ ሰፈላላ። እሱል ዋዬ ብዙይ ትንፋስ ብሩድ ሸማላ። ክለስኪ ዮንቼ አና ባዕዲ አስተግፊርኪ። በኬኩ ሮይ ሰለኒ። ምማ ሐለከ ወምማ በኬኩ ምን አዘነኒ። ስኒን ሐለከ ወስኒን በኬኩ ሮይ ሰለኒ። ምማ ሐለከ ወምማ በኬኩ ምን አዘነኒ። እብ ሰበትከ ሐኑን አና ኸላስ ቀሀር ነሴኒ። በለስኩ ዮንቼ አና ባዕዴን አሳፍርኪ። ላላላላ። ስኒን ነኬኪ ሐያቺ ግድም ከፌኪ፣ ክለስኪ ዮንቼ አና ባዕዴን አስታግፊርኪ። ብዙሕ በኬኪ ሐያቼ ግድም ከፌኪ፣ ክለስኪ ዮንቼ አና ባዕዴን አስታግፊርኪ፣ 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 አስታግፊርኪ። መርሐባ ብኩም ሐይሳም መተንስየት ክርን ሰእዮብ ዮመቴ ምስል እስታዝ በሺር እስሐቅ መቃበለት ግድ ተህሌ ገናቱ፣ ቅያዲ እስታዝ በሺር እስሐቅ እግል ሰልፍ ዶል ዲብ ሰእዮብ ቀርብ ሀላ፣ ፈእብ ስሜትና ወእብ ስሜት መተንስየት ክርን ሰእዮብ ዲብ ዐድ ወዲብ ካርጅ እንዴ ጎኩም ታብዑ ለህሌኩም፣ እግል እስታዝ በሺር እስሐቅ እለ ፍርሰት እለ ሰበት ሀቤና እግል ንሐምዱ እንፈቴ። ፈዕንዋን ለዲቡ ነህድግ ሓድረት ሓለት ወጠን ወጠቢዐት መዓረደት ኤረትርያ እግል ልግበእ ቱ። ፈእስታዝ በሺር እስሐቅ ቀደም ዲበ ሓድረት ሓለት ወጠን ወጠቢዐት ናይለ መዓረደት ዲበ ንትሃጌ፣ እንተ እት አውሳጥ ኤረትርዪን ከሙናድል እሙር እንተ፣ ላኪን ዝያድ እግለ መተንስየት፣ እግለ ታብዑከ ለህለው ሙታብዒን፣ እብ ነፍስከ አትአምሮም፣ ምነ ሶትከ፣ ያነ እብ ሶትከ ኖስከ፣ አነ በሺር እስሐቅ ምን ቱ፣ ሙናድል በሺር እስሐቅ ኖሱ እግል ለአትአምረኩም ቱ። ፈትፈደል እስታዝ በሺር። አሰላሙ ዐለይኩም ወረሕመቱላሂ ወበረካቱ። አወለን፣ እለ ፉርሰት ሀብከኒ እግልዬመ አነ ሐምደከ ወሐምድ እግል ረቢ ትግበእ። ወበርዱ፣ ያኒ፣ ተጅርበት ብንስበ እግልዬ፣ ያኒ፣ ተጅርበት ጀዲደት ተ ትግራይት እበ፣ አክል እሊ ቀደም እለ አነ ተጅርበት ብዝሐት አለብዬ ትግራይት እት ቤት እንታገ ምስል አዳም፣ ላኪን እት ሲያሰት እሊ ህየ ከሊማት ሲያስየ፣ ሙስጠለሓት ሲያስየ እግል እርከብ እበ ሸወ ሰዓብ ገብእ ዲቤ። ፈሸወየ ሓበርኮ ምን ገብእ ዐረቢ ክምሰል ሳምሑኒ፣ ሳምሐኒ፣ ላኪን እግል እጀርብ ቱ። አነ ህግያዬ እተ ትግረ፣ ላኪን፣ ያኒ፣ አክል ተጅርበት አለብዬ ዲበ፣ ተጅርበት ብዝሕት አለብዬ እተ፣ ቀደም እለ ሐተ መረት ወለኪን ነበ ወአዳነ እግል እጀርብ ቱ፣ ላኪን፣ ጀላብ እፈትያ ለሉቀት ወጀላብ እንተ ጠለብከ ምኒ። ካልኣይ አነ በሺር እስሓቅ እትበህል። በሺር እስሓቅ፣ አቁርደት ውሉድ አነ ወእሊ ጋሽ ባርካ ዲብ ዓበ አነ። ባርንቱ ትኩምቤ እለ መንጠቀት እለ ዲብ ዓበ አነ ንኡሽ ለአነ ወአቁርደት ወብታ ሐሬታኒ በርዱ ንኡሽ እንደ ህሌኮ እግል ሳነዊ አዲስ አበባ ዲቡ፣ ያኒ ፈትረት አጥወል ዲብ አዲስ አበባ ዲብ መድረሰት ዳኸልየት ዲበ ዲብ አዲስ አበባ ቃርእ አና፣ ወምን ሐር ጃምዐትመ ዲብ አዲስ አበባ እቴኮ፣ ላኪን ኢአትመምኮ ኬን እንዴ ኢአተምም ከርቱም አቅበልነ፣ ከዲብ ጃምዐት አልከርቱም ከረጅኮ። ወሐቆሁ በርዱ፣ ያኒ፣ ወበዲር ጀብሀት ዐልኮ፣ ጀብሀት ተሕሪር ዐልኮ፣ ፈትረት ኩለ አስክ ጀብሀት ልትወዴ፣ ወሐቆሁ ህጅረት አስክ ካርጅ ወስዌድ ዲበ ነብር፣ ሰለስ ጅነ ብዬ፣ አልሐምዱልላህ። ወእለ መዓረደት ዲበ፣ ዲብ አዲስ አበባ ዐልኮ፣ እለ ፈትረት መዓረደት ሱዳን ዐልነ፣ ወአልሐረከ አልፍድራልየ ምስል መልሆይታቼ አሰስክወ። ወዲበ አስክ ሀደ ሀሌና፣ ወላኪን መዐና እዴ ለቀያደት አደምኮ ምነ፣ ፈቀያደት ብዕዳም ቶም፣ ላኪን አነ ምነ ሙአሰሲና ወፈትረት ከቀያደት ናየ ርኢሰ አልመክተብ አስያሲ ናየ ዐልኮ፣ ወአስክ ሀደ ርኢሰ አልመክተብ አስያሲ አነ፣ ላኪን ለተንፊዝየት ወለሸቅሎም ለዮሙ ብታዕ ኖሶም ለሸባብ ቶም ለአወዱ፣ አነ በስ ከምስተሻር ወክምሰል ሊጋት ምን ይገብእ፣ ያኒ፣ እለ አነ በሺር እስሐቅ ልብሉኒ። ተማም ኡስታዝ በሺር እስሐቅ፣ ትግራይት ሐቆ ዐረቢ ለሓብሮተ ሰኒ ትጥዕም፣ ከትግራይትከ ጥዕምተ ሐተ ጋበት ኢኮን፣ ወሙስጠለሓት ሲያስየ ኩሉ ለብናቱ እክተሩ እብ ትግራይት ዛት ለዐረቢ ህቱቱ። ኡስታዝ በሺር፣ ሓድረት ሓለት ወጠን ወጠቢዐት መዓረደት እግል ኒበልቱ። ፈእሰልፍ ቀደምለ ሓድረት ሓለት ወጠን ለእምብል፣ አዜ እንተ እትለ ፈትረት ለአኺረት ዲበ ሽዓር ዐውደት እስክ ኤረትርያ፣ ኤረትርያ ነአቅብል ለልብል ሽዓር ጻብጥ ህሌከ። ምነ ሽዓር ለጻብጣ ዎሮት እንተ፣ ወዐለ ረአሶም እንተ፣ ለእኑ እንተ ቅያዲ መሽሁር እንተ። ፈመ ሓለት ሚ ጀዲደት ምን ረከበቱ ወሚ ምን ስኤኩም ቱ ኡስታዝ በሺር፣ እግል ነአቅብል ቱ ትብሎ ለህሌኩም፣ አው ነአቅብል ትብሎ ለህሌኩም፣ ለንዳል ምን ጅዋ ንውደዩ ትብሎ ለህሌኩም? እንሰር ብዙሕ የምክን ሓጃት ክትትወضሕ በ። አነ ሰሒሕ ከመብደእ አወለን፣ ከመብደእ ሰልፍ ቀደም ለሲያሰት አስለን ሚ ተ ሲያሰት ፈነ ልሙምክን ተ ልብሎ። ለሓጀት ለትገብእ እበ እናስ ሲያሲ ሐውጋ ለሐድግ ወከሬ። ዶር ልድሀር፣ ዶር ልትወቀል፣ ዶር ለህይብ ወዶር ነስእ። ላኪን ከመብደእ ለኢልትቀየር ኖሼ አነ ረአዬ፣ ከለ በረ ዐድካ እንደ ገአከ ለትወድየ ሓጀት አለብከ። ዐድካ ቱ እንተ ትሰኔ እቱ፣ ተእከ እቱ፣ መይት እቱ ወትቀትል እቱ ዐድካ፣ ዐድካ። ምን በረ አነ ለሽቁል ለበረ ለገብእ ምን ዐድ አክል እሊ ለአደምዕ ለልብል ረአይ አለብዬ። ያኒ ለአድምዖት ሀለ ምን ገብእ፣ እንተ ምስል ሸዐብካ፣ ቀበት አዳምካ፣ ቀበት ዐድካ፣ ሐር አነ ሸዓር አቅበሎት ለልብል ራፍዕ ይህሌኮ፣ ኢቤልኮ አነ አቅብል፣ ለአኑ ለነአቅብል ሐር መጠት። ንሕነ እግል እዳግመ እግልኩም፣ የምክን ሰልፍ እግል ሰኒ ትብራህ ለመስአለት። ንሕነ ደዓም ለሃ፣ ያኒ ደዓም ለሃ እተ ሐረከ ፍድራልየ ሙባደረት እንደ ነስአነ፣ አዳም እንጀምዕ አስተብዴነ። ምን ኢደይሀው እለ እሊ ሕነ አየ እንገይስ ሀሌነ? መዓረደት እለ ደዓም ለሃ 2021 ተ። 2021። 2021 እለ መዓረደት 30 ሰነት ወዴት ምን እስትቅላል አስክ ዮም። ወቀደም ቀደም ገይስ ኢገአት። አነ ኖሼ፣ ያኒ፣ እናስ ወድ በርከ አነ ከሽከሽ ትብል ወመሓድ ኢትትዓደል እብሎ እግል ዕጨት ዶብ። ለዕጨት እግለ ከሽከሽ ትብል ላሊ መጠከ ምን ገብእ ወለመሓድ ኢትትዓዴ። ፈእለ መዓረደት ከሽከሽ ትብል ወመሓድ ኢትትዓዴ። ላዝም እንደ ትገሴነ ነፍስነ እንደ ቀየምነ ሚ ተ ለቀደም ተአገይስ ይህሌት፣ ሚ ቱ ለሸዓራት፣ ሸዓራት ብነ እሊ ሚሳቅ ሀላ እግል ተሓሉፍ ዲሞቅራጢ ለወደዩ ወእጅትማዓት ብዝሕት እንደ ትገብእ ስኒን ክዱም ቱ፣ ያኒ ሚሳቅ ግሩም ቱ፣ ለረአዩከ ለዓለም ዲቡ ካልስ ለዐጀብ እቡ። ዲሞቅራጥየት ወሰላም ወፍትሕ ወጎማት ያኒ ሓጀት ግርም ብዝሕት ብዲቡ። ላኪን ምስል ሸዐብከ ኢሀሌከ ከፎ ቱ ለትብል እለ ረአይ እለ ዐለት። ፈሕነ ሚ ቤነ? ወለ ሕኩመትመ ክልኤ ህሌት እተ ሕኩመት ክልኤ ረአይ ሀለ። በረ፣ አዳነ በረ ታገሌ። ረአይ ኦሮት እለ ሕኩመት እበ ክብተ፣ ኩለ፣ ክል ምነ ትመጽእከ እኪት። ኩለ እኪት ተ። ኖሱ እንተ ዲብ ኤሪትርያ እንደ ዐልከ፣ ዐስከሪ ምን ዐልከ፣ መዋጥን ምን ዐልከ፣ መጠከ ምን ገብእ፣ ሸዕብየ እንተ በስ እኩይ እንተ። ለገአትከ እኪት። ኩሉ፣ ኩሉ ሓጀት ሰኔት ገብእ ሌት እተ በለድ እምበል መራግም ወእምበል ዕያር ሐቴ እሊ፣ እሊ ጀሀት ሐቴ ተ። ወእሎም ህዬ ሰብ ማዲ በዲር፣ ያኒ በዲር እተ ተንዚማት ለውሊታት ለዐለው ወበዳ አክተሮም ቶም ቶም። ብንስበ እግሎም እት ዳክል ኤሪትርያ እምበል ጥልመት ኩሉ ሓጀት ኖሰ እለ ህሌት ወለአዳመ ለኬ እንደ ሀላ፣ ህቶም ለነፍሶም ምኖም እንደ ፈንተው በረ በስ እሊ፣ እሊ፣ እሊ። ብንስበ እግሎም ኤሪትርያሆም በራት። ሱዳን ወምኑ አስክ ካርጅ። እለ ምነ በረ እንደ ሐስበው እለ ጅወ ለሀለ ሚ ቱ፣ እለ ሕነ ናድል ምን ህሌነ፣ እሊ ጅወ ለሀለ ጠገሙ ሚ ቱ፣ ምስል ሕኩመት ቱ በረት፣ ምስኢት ሚ ቱ ምስል ሕኩመት ጀፈር ካልእ ብዕድ ውሑድ ቱ እብል አነ። ወላሂ ያ አኸይ፣ ኤሪትርያ ደውለት እስትቅላል መታ፣ ወደውለት አስተቀለት፣ ወሕኩማት፣ ሕኩመት ወጠንየት፣ ሕኩመት ኤሪትርይን ቱ። ለአኩ ወለአሰኒ፣ እኪት ብቶም ወሰኔት ብቶም። እኪት ለወድወ ብድሕት ተ፣ ወሕነ ንትዓረደ እሊ፣ ወከማን እተ በለድ ህለው፣ ለዐቁበ ህለው፣ ወህለው እቱ፣ ሰኔትመ ኢተትሐገል። ፈልአዳም እንደ ዓሬካ፣ ብመዕነ ሚ ቱ መስለከ? ክጣብ ናይ ክራህየት። ኩል ለበስ አቤኮከ፣ ኩሉ፣ ኩሉ ምን ጅወ ለትመጽእ፣ ወአይ ሓጀ እለ ሕነ አቤናሀ። ሕነ አቤና ያ ጀማዐ እለ፣ እሊ ጅወ ለሀላ እንደ ትገሴነ እለ እኪት ተ፣ እለ ሰኔት፣ እለ ሰኒ ወደ ህለው ንሸጀዐ ወእሊ ኒበለ፣ ያኒ፣ ንሐምደ። ወለ እኪት ለህሌት እለ እኪት ተ፣ ወእለ እኪት ተ፣ ወእለ እኪት ተ፣ ወእለ እኪት ተ ትትቀየር በ ኒበል። ሐር ሕነ ለጅወ ለሀለ እሉ ግንስ ደብነ እንዲኮን፣ ሕነ እደ በረ እንደ ስዌድ ገሴከ፣ ወእንደ መስር ገሴከ፣ ወእንደ ሱዳን ገሴከ፣ ተእሲር ዲብ ሸዕብ ኤሪትርያ ዮም ኢሀላ፣ ከፎቱ ምስል ለሸዕብ ነግነት ለአሐምለ ብነ፣ ወዛቱ ለጠሪቀተ መዓረደትነ 30 ሰነት እንደ ነዓርድ እለ ጠሪቀት ለእበ ነዓርድ ዐልነ፣ ሐቆ እለ ከሽከሽ ትብል ወመሓድ ኢትትዓደ ገአት፣ አፎ መሓድ ንትዓደ እበ ገበይ እለ ኢነሐዴ። እለ ገበይነ ለእግለ እንገይሰ ህሌነ ቀለጥ ህሌነ፣ ቀለጥ ዊጋነ ወተዐወትነ፣ ለኢተዐውተነ ህሌት ሚ ተ? እለ ንትሃጌ ቤልነ። ከም ወዴነ፣ ኮን አስተብድየ። ሕነ እደተ ከብደ መዓረደት ቤልናሀ ምን ገብእ ለህጂ ሐተ አምዕል እለ ህግየ እለ ኢትሰመዕ፣ ለአኑ እድንየ ህለው ሓጃት ብድሕት ህሌት እት መዓረደትመ። ያዕኒ አዳም ገሌሆም ለምደወ ለጠሪቀት ለእግለ ወደው። ከእምበል ለእጅትማዓት ውደ ወአምዕል ካሂን ክመ፣ ክመ፣ ክመ ወለፍ ሓጃት ወደው በስ እግልሚ ትወድየ ህሌከ ኢተአምር። ወአያ ተአበጥሐከ ህሌት ኔተ በስ ለመትካሀ ምን 30 20 ሰነት በስ አምዕልከ ትወድየ። እጅትማዓት ወዴ፣ ሙእተመር ወዴ፣ ወምነ ሙእተመር ፈግር ወአያደት ተሐሬ፣ ወምነ ሕሬታኒ በያን ተፈግር ዲብ አምዕል ተጎርበ ወዲብ አምዕል እለ ወአምዕል ዒድ ሰውረት ወአምዕል እስትቅላል ወከላስ ወእሊ ከእሊ እሊ በኑ ንዳል እንደ ገአ ሚ እግል ሊዴ ቱ? ለሸዐብነ ሚ እምብሉ ህሌነ? እሊ ሸባብነ ምስሉ ሚ እምብል ህሌነ? ወሕነ ኖስነ ንትዐለም ህሌነ ወለ በስ አዳም እግል ነዐልም ቱ? ለእሊ ሕናመ እግል ንትዐለም ብነ ምነ ጅወ ገብእ ለሀላ። ለአዳም ለጸገሙ እንደ አመር ለትብል እለ እተ መዓረደት ከሬናሀ ምን ገብእ ልትበእሱናቱ ወለ አዳም ለላምደት ሕነ ሙበርመጂን ቶም እብል። ብርሙጃም ቶም ምን አያም ጀብሀት ተሕሪር ኤሪትርያ እሊ በርናምጅ ምኑ ሸወየ ፈገርከ ምን ገብእ ልትበእሰከ። ሸዕብየት ማ ዓርፍ ለኬሽ ብትዓ። ፈሕነ ቤነ ሕነ ያ ጀማዐ እሊ ተጅሩበትነ ከሐረከ ፌደራልየ እለ መዓረደት ምስለ ዲብ ኢትዮጵያ እንደ ዐለት ለአያም ዲብ አዲስ አበባ ዐልነ ምስል ለአዳም። ላኪን ብሩዳም ይዐልነ ወእብሩዳም ይዐልነ። እለ ሐርግ ንትሃጌ እታቱ ላኪን ንሕነ ያዕኒ ሸወየ በይነ ዐልነ። ብመዕነ ምስለ አዳም ብዙሕ ውፋቅ ይዐለ እግልነ፣ ወምስለ ሕኩመት ኢትዮጵያመ ውፋቅ ኢምስል ትግራይ ለዐለው ውፋቅ ይዐለ እግልነ። በል ብልዓክስ በእስ ወሕነ ህቶም አድሕድ እንጠርብ ዐልነ። ለገበዮም ተዐጅበነ ይዐለት፣ ወህቶም ፋትያምነ ይዐለው። ወሕነ ምስለ መዓረደት እንደ ገአነ እለ ይምክን ሐርብ እለ እቤ እግል ንሽገከ እግሎም ዲቦም ተቅይር እግል ኒደ ልትብል ተ እንዲኮን እንደ ፈቴናሆም እንደ ፈተውነ ኢኮን። ፈእለ ተጅርበትነ እግል አዳም ነአስለ እበ ከባእል ልብል እቡሉ እንደ ወዴነ፣ ያዕኒ እጅትማዓት ናይ ዙም ዲብ ኢንተርኔት አምዕልከ፣ ጅምዐትከ፣ ጅምዐትከ 20 30 ነፈር እሎም እንጀምዕ ምነ፣ ፍላን ወፍላን ኖስነ እንደ ሰሜናሆም፣ ፍላን ማዕሌሽ፣ እንደ ቤልነ እጅትማዕ እንወዴ፣ ክል እጅትማዕ ዲቡ እንዳግም እግሎም። የሀው ሕነ ተጅርበትነ ክእናተ፣ ክእናተ፣ ክእናተ እንዓርድ ህሌነ ቤልነ ከክእነ እንወደዕነ። ምስለ መዓረደት፣ እንገይስ ምስለ ዐልነ፣ እንሄርር ምስለ ዐልነ እሊ ዘመን ኩሉ፣ ላኪን ክላፍ ዐለ ሕነ ተቅዪር እግል ልግበእ ቡ። በዲር ጀብሀት ለትገይስ እበ ዐለት ለገበይ እበ አሴረሮት ሐተ ኢትነፍዕ ጀብሀት፣ ያኒ ዘመነ ሐልፈ ወአድ አዳም ጄል ጀዲድ ወሕናመ ሰብ ጀዲድ ወለአሕዋል እት በለድ ትቀየረት፣ ሕነ ትቀየርነ፣ ሸዕብየት ትቀየረት፣ ሕኩመት ትቀየረት፣ ኩሉ ሕነ እደ ውላድ ዮም፣ ሕነ እለ ዮም ማ ህሌት እንደ ደረስነ ዲበ ኒዴ ለትብል ጀላብ እምበል ዐነ ምስለ መዓረደት አገጊት ብዙሕ ብዲብነ እደ ሕነ እግል ሚ እቱ ጌስነ ወምስል ኢትዮጵያ መዕለት ብዛት ናይ ትግራይ ምስሉ ሚ ተ ለበአስነ፣ ለአኑ ሕነ ሁቶም ሰኒ አድሕድ እንጠርብ ዐልነ እስክ እብ ክታበት። ፈሚቱ ለክላፍነ ምስሎም፣ ፈሁቶም ኬን እንደ ህሌነ እንቱም ሸዕብየት እንቱም፣ ሸዕብየት ቶም። በሺር እስሓቅ ሸዕብየት ቱ ልብል ዐለው ለስዩቢ ለትግራይ። ወለ መዓረደትመ ገሌሆም እሊ ሸዕብየት ቱ ወእሊ ለልብል ሀገጊት። ወላሂ ሸዕብየት ምን ገብእ አነ እትረ አነ፣ ላኪን ሸዕብየት ጋብእ የምር ያኒ። ወሸዕብየት ሰኔት ለብዲቦም ሰኔት ተብል ውኪት ለጋት እኪት ተብል ዲኮን። ያኒ አነ እብ አነ ቢእቶም። እት እቢ፣ ያኒ፣ ክደ አቢ አቡየ ቃትላም ኢኮን ወመርባት አለብየ ምስሎም። ያኒ፣ አነ እኪት ዲበ በለድ ለወድው ሀሉ እኪት እንዴ እቤ እትሃገ ህሌኮ እንዲኮን ብዕደት ለትብል ጀላብ ዐለት ንስደ ካ እግለ ጅምዐት ጅምዐት ካህን እጅትማዓት ሰነት ካምለት እለ እጅትማዓት ሕነ ወዴነ። ፈልአክር እሊ ህግያኩም ሰምዐናሁ ምን ይደ እዴ ለትብል እተ መጠነ። ምን ይዴ ለትብል ሐቆ እጅትማዓት ሰነት ካምለ ጅምዐት ጅምዐት እት ወርሕ ሰለስ ዶር አው አርበዕ ዶር ናይተመ እት ወርሕ። ፈአዳም ብዝሕት ጀምዐነ፣ አዳም ብዝሕት እሊ እስቡዕ እሊ መጽእ ለህይ ይመጽእ ብጠሪቀ ዘይዲ የምኪን ለሰነት ኩለ ዲብ እለ ምን ይዴ ይሀው መዓረደት ሚተ ወሚቱ ለዔብ ናየ ወሕኩመት ሚተ ወሚቱ ለዔብ ለናየ ሚቱ እሊ ንዛም እበየ ለንዛም ኢሰምዕ ወኢልርኤ ወኢልታጌ እንደ መጸ ዲብ አዳም፣ የሀው፣ እንቱም ገልጦ ህሌኩም፣ አነ ክእነ እግል ኢበለኩም ሐደነ፣ ንዖ እተንሱ። በዲር አያመ ሰልፍ ሕርየት እንዴ ትመጽእ እግል ደስቱር ውል እንዴ ቤለው፣ እሊ ሰፋራት እቱ ዲብ ሱዳን ወዲ አዳም ጀመዑ ከሕነ ክእነ ሕነ ወጀብሀ ሸዕቢ። ሐቆለ ሐቆ እስትቅላል ከላስ ለእለት ባጥሕ ባጥሐናሃ እንዴ ቤለው፣ ቀድመው ምኑ ለአዳም። ኩሉ እንተ ኖሱ እርትሪ እንተ ትቀልጥ ህሌከ፣ እጅትማዕ እንደ ወደው እግልከ እተ አካን ለዲበ ህሌከ፣ ያ ዞል ሕነ ክእነ እንወደ ህሌነ ወክእነ እንወደ ህሌነ ወክእነ ወእለ ሚ ተ ረአይኩም ወእለ እንደ ቤለው፣ ምስል ጀማሂር እጅትማዕ እንደ ወደው፣ አዴ ሜታም ቦም በዲር እሎም ክማ ሎሆም ለእቤሎም መዓረደት ኩሉ ሸዕብየት እኩይ ተ ለልብሎ፣ ኩለ ሸዕብየት ሰኔት ተ፣ ህተ በስ ምን ጀነት ክሪት ተ፣ ኩሉ ቀለጥ አለባ ወእምብየእ ቶም ለዲብ ህለው ለትብል ህሌት ዲብ ጀብሀ ሸዕብየ። እሎም እቦም ለአጅተምዖ። እሎም እምበል ለህቶም አሀ ልብሎ እሎም ሰብ በልሶ፣ ከኪው እኩያም ህሌኩም፣ እለ እስንወ ወእለ አርትዕወ ወእለ ሕነ ግንስቴኩም በ ወእለ ልብል አለቦም። ፈሕነ እግልሚ እሊ ለልብል ሀለ ወነቅድ ልቡ ምስሉ ብስለ አዳም እንዳ ይተምዐው ይሀው ክእነ ሀለው ሕነ ክእነ ወደ ለልብል አለቦም። ጀብሀ ሸዕብየ ኩሉ ኢትትምትመኒ፣ ኢትቅረቡና፣ ኢትታገውና፣ ኢትምጡና፣ ኢትናቅሹና፣ ኢሀሌት መዓረደት ልቡለ አዳም ብዕድ ኢሀላ እምበሌነ እለ ገአት። ከልሕኩመት እለ ምን ገበት ከፎ እበየን ኢተተ ሕነ ሐውናቱ አፎ ሕዋር ኢልትፈተሕ፣ አፎ ህዬ ኢትፈተሕ። ሕነ ፍህማ ምን የሌነ እግል ለፍህሙነ ወሁቶም ፈህማ ምን የለው ሕናማ ከፎ እንርእዮም ግን እስእሎም እንተ ኦሮት መላሂካ ምራየት ነነስአካ እተ ጋጡ ጠበጥከ ምን ገለ ጋጡ ልርኤ። ከናቅድ ምራየት ነጠበጥከ እተ ጋጡ ክድወዲ ዔብ ሀለ እቱም ገበል ዔቱ ልርኤ። ገለ ወስኻት ሀለ ምን ገለ ጋጡ ለእነድፍ። እለ ግሊደው ሸዕብየት እስትዕዳድ አለቦም። ከምገት መዓረደት ባና ገይስ ኩሉ ሕስር አለበ ሚ ጀረ ኬን ወማ ሀላ ወሚ ኸበርመ አለበ። ወለ ሕኩመትመ እሊ በረ እቱ ሚ ጀረ ሀላ ወሚቱ ወለአዳም ዛቱ እንደ ቀርበው እንተ ሚ እንተ እግል ሚ ክእነ ትብል ህሌከ እግል ምትነ ለልቡሉ ከልአስኡሉ እግል ለአትዓጉሉ ወእግል ለዕገሎ ኢሀሌት እለ ክእለ ጠርሐነ። ፈእለ ሐቆ ገብአት ለሕኩመት እበየ ንተምትመ። አዳም ክቡብ ክመ እመነት፣ ኩሉ እምን ለዐል ኢልተምተም፣ ምን ለሐር ኢልተምተም፣ እግል ትታገ ምስሉ ምን ገብእ ኢልታጌ፣ ወለ እግል ከእኩያም ቶም ደበ እግል ኢንእደም ምኖም በለድ ጣብጣም ሀለው፣ ወለ በለድ ለሐክሞ ሀለው። ሕነ መጅቡሪን፣ ሕነ ዐድና ዐዶም ሌጠ ሚቱ። ሕናመ ብነ ትዋከትና ብነ ዲቡ። ሕክምመ ህቶም ቦም ዲቡ፣ ሕናመ በነ ዲቡ። ፈናዮም ሌጠ እንደ በሕተዉ፣ በኖም ህቶም ገሙ ወበኖም ህቶም ልታገው ወለአዳም፣ ያዕኒ፣ እግል ለዐቅብል ዐዱ ገበይ አለቡ እግል ልትገሰ ኢላ ከሆድ ገብእ። ወለ መዓረደትመ እምበል ለበዲብ ለለምደቱ ለበርመጀቱ ምን አያም ሰውረት አስክ አዜ እቡ ከሽከሽ ትብል እንዲኮን፣ ሚቱ ሺ ጀዲድ እብ ሚ ንትዐወት? ሚ ኒዴ? ከፎ ንቅረቦም ከንትሃገ ምስሎም? ከፎ ሸዐብነ ምስል ንትሃገ? ምን እምብል እላመ ይሀሌት። በስ ሓጀት ጀደ። በስ ሙእተመር ወበያን አፍግር ወበተ ሓጀት እለ ላምዳም ቶም። ፈጅር ወድወ ኩመ እናስ ለሸቅሉ ገይስ ከአወል መረት ዱካኑ ለእተ ዱካን ከስትር ወባብ ፈትሕ። ኩመ ኩምሰላ በስ ክእነ ገአት። ፈሕነ ቤነ እሊ ኩሉ ቀለጥ ቱ። ፈፊ ልአክር ለአዳም ዲብላ ከምን ይዴ ትበህለት። ለሕነ ለቤልናሁ ዲባ ለኹላሰት ለመጽአት ሕራከ ታልት ልቡል። ሕራከ ታልት ገበይ ሳልሰይት። ገበይ ሳልሰይት ሚ ተ? ሐቴ እለ ይርአ ወኢሰምዕ ናይ ሕኩመት ኤሪትርያ ይርአ ወኢሰምዕ ኢትታገው ምስልዬ። አናቱ ለእምር በስ ኤሪትርያ አነ ረከብክወ፣ ሕነ ሐረርናሀ ወናይናተ ወሕነ ራክባመ ሕነ ኩመት ጅና ለተዕሪፈት ለረክብ እተ ሻርዕ። ናይናተ ናዬተ በይንዬ አነ ሐላዋት እዳ በበ እንተ ኩሉ ሕስር አለብከ እተ ኢትሃገ ምስልከ ኢቀርበከ ወእሊ ትወዴ እንተ መዓረደት እንተ ኢሀሌከ። እለ ናየ ሕኩመት ወለ መዓረደትመ እምበል ለመራግም እስያስ ክእነ ወእስያስ ወእሊ ወለ ገአከ ኩል ሓጀት እኪት ተ። ለእርድ መዓርመ ሔሳስ ከዐው ትምገብ ኩል እኪት ተ እምበሌሃ ያ ጀማዐ እለ ሰኔት ወሕናመ እለ ዲበ ንሳህም ያኒ እለ ዲበ ኒዴ፣ እለ ዲበ እሊ ኒዴ። ለሰኔት ተ ኒበል በራምጅ ንትናቀሽ ለትብልመ ጀላብ ኢሀሌት። ፈክለ ሙጅተማዕ ጀላብ ገአ ሐተ ለትወድዩ እለ ምነ ወእለ ምነ፣ እለ ለሕኩመት ወድየ ህሌት ኢታገው ኢትብል እንደ አደምነ ምነ፣ ወእለ ለመዓረደት ገይስ እበ ህሌት ህታመ፣ ያኒ ሓጀት እለ ለምደት ዲመ ኩማ አዳም ለሰላት አሰበ አላሁ አክበር ልብል ኖሱ እንዴ ኢለሐስብ ዲበ ትርቅሽ፣ ትርቅሽ፣ ትርቅሽ ለእብል ወቀንጥ ከላስ ዋጅቡ ወደ ለመዓረደት ክእነ ገአት። እለ ምነ ንፍገርከ እንደ ሐሰብነ፣ ወላሂ ሕነ ውቶም ሕነ ወሕኩመት እግል ንትራከብ ቀደርነ ምን ገብእ፣ ከገበይ ምሰል ሕድ ተአትራክበነ ህሌት ምን ገብእ ሓጀት ንትራከብ ዔብ ኢኮን፣ ያኒ ምስል እንሸገ ዲበ። ላላ ኢተዐጅበነ ለህሌት ሓጀት ምን ገብእ ምንኮር እንብል፣ ያኒ ምንኮር እግልሚ ለምንኮር ላቱ ማሰኔት ተ። ላኪን ለምንኮርነ እግል እስበ እለ ወእለ ክልኢተ እንደ አደምነ ምነን ገበይ ሳልሰይት። ገበይ ሳልሰይት ሚ ተ? ገበይ ሳልሰይት ሕነ አወለን ለእሊ ሽቁል ዲብ ከደን ለገብእ ለሀለ ኩሉ እግል ንሰሕሑ። እሊ ገባይ አምዕልከ ሙእተመር ወእሊታት ወእሊ፣ እሊ ሪችወልስ ልቡሉ ብእንግሊዝ፣ እሊ ህወ ጥቁስ። እሊ ጥቁስ ወላ ከአነሀ ዓዳት ተ በስ ወድያ ተጎርበት በያን ተፈግር ወከላስ እንተ ናዳልከ ከላስ ሙናድል እንተ በያን ምን ተፍግር። እሊ በያን ሚ ወደ በያን ተፍግር። ሕነ እለ ምነ እንደ ፈገርና እለ አዳምነ ምስልምን ኢደል ትብል እለ ገበይታ። ወበርዱ ለሕኩመትመ ሕነ ንጀርበ ሓጃት ህሌት ዲበን አስተፊቅ ሰነ ህሌኩም ኒበሎም ወእኪት ለህሌ ወምስሎም ገበይ እግል ንፍታሕ ከምስል እግል ንታገ ያኒ በለድናተ ምስል ንታገ እተ እግል ንታገ እተ ኮመ በዲረ እንደ አቅበለት እት ሰፋራት ምን ገብእ ዲብ እሊ ምን ገብእ እንደ አቅበለው ውፉድ እንደ ለአከው ኖሶም እንደ መጠው ረአሰ ምስል አዳም እግል ልታገው እህን ምህን ልብሎ ብትግርኛ ምስልነ እግል ሊበሎ ሕዳመ ረአይነ እግል ኒበሎ እለ ገበይ ሳልሰይት ዲበ ንትቀት ሕነ ሕኩመትነ እጅብር እግል ምስል ትትሃገ ምስለ ሸዕበ፣ ወእሊ ገበየ ለአነ ሌጠ እምር ወአናቱ ረበኩም ለአዕለ ምነ እግል ልፍገር፣ ወለ መዓረደትመ እለ ገበይ ለምነ እግል ትፍገር ገበይ ሳልሰይት፣ አልሕራከ ታልት ልቡሉ። እሊ ሕራከ ታልት ሕነ ወራት ፈገርነ እግሉ፣ ፈከተብነ እግሉ፣ ወፊ ልአክር እጅትማዕ ወዴነ፣ ወለተንዚማት ለመጠናከ ምነ ተንዚማት ላኬነ ዲቡ፣ ወሙሰቀፊን ላኬነ ቱ፣ ወሸዐብ ላኬነ ቱ። ሐረከ፣ ያለ፣ ሐረከ ላ፣ ለሐረከ ፍድራልየ ወክደ ሰልፍ ለሙባደረት ለእጅትማዓት ለእንወዴ ዐልነ ምን ሐረከ ፍድራልየ መጣ። ላኪን ምን ገጽ ሐር ሐረከ ፍድራልየ ኦሮት ምነ አዳም ለብዕድ ገጽ። ክእሊ ሕራከ ታልት ነፍሱ እሊ ዋዲ ብዒድ ሐረከ ፍድራልየ በስ ዕዱተ እቱ። ላኪን በዲር ለመባደረት ለረአይ ምነ መጣ። ከረአይ ወውክደ ሰልፍ ለእጅትማዓት ለእንወዴ ለዐልነ ምነ መጣ። ሐር ላኪን ለእጅትማዓት ምኑ ለጅነት ከወና ወለለጅነት፣ ለጅነት ተስይርየ ልቡለ እግለ ከወና ሐረከ ፍድራልየ ህሌት ዲበ ወብዕዳም ሀለው እተ። ከወነት ህይ ታተ ለተምሺ ዐርስ። አዜ ሕራከ ታልት በይኑ ምስል ሐረከ ፍድራልየ ዐላቀ፣ ሐረከ ፍድራልየ ዕዱተ ዲቡ ወተእይድ ላኪን ተንዚማት ብዕደት ህሌት ለተእይዱ ወአፍራድ አክተሩ ዛቱ ምነ ተንዚማት፣ ለአኑ ንሕነ በርዶ ለተንዚማት ረአይ ቢነ ዲበ። ተንዚም ቀደም 20 30 ሰነት እሱስ እንደ ሐውን ወእንደ እሊ ስሜት ሌጠ ገብእ። ስሜት ሌጠ ገብእ። ከበራቁ ምን ለዐል እግሊቲ እደም ምኑ ለአዳም ተንዚምነ ከሆን እድ ምኑ ለትብል እተ ገብእ። ወሕነ ተንዚማት ብንስበ እግልነ እሊቱ ያኒ አዳት ሓጀት እበ ተጥዋር ቱ እንደ ረፍዐካሁ ወቀይ ወደ። ተማም። አይወ። ኡስታዝ በሺር። ፈተንሐኒ ለሕራክ አታልት ወዴነ። እሊ ሕራክ አታልት ቃንታ፣ ወእሊ ሕራክ አታልት ለጅነት ተስይርየ እቡ፣ ወእዕላም ወዴነ፣ በለድነ ሚድያ፣ ወእዕላም ብዕድ ወዴነ ዲብ እሊ። ፈእሊ ሕራክ አታልት ሕነ ምን እብል ህሌነ፣ ለተንዚማት ዛተ ምን ድምና ለሐረከ አልፍድራልየ፣ ለገበይነ ለበዲር እንገይስ እበ ዐልነ፣ ለ30 ሰነ ንቀይረ እኩይ እንገይስ ዐልነ። ንቀይረ፣ አኪድ ሓጃት ሰኔት ዐድ፣ ላኪን ለእኩይ ወደዕነ ነቀይረ ምን ድምና ሐቆሃ ለተንዚማት ብድሕት ላኪን ዓረደተነ። እሎም ሸዕብየ እግል እንዱነ ለሐዳ ህለው እሊ ግረ ወከብድናመ አደ እለ ልሕራ እሊ ዐቅብል ለትብል ለቤልከ ሸባብ ህለው እትሊ እጅትማዓት ለንትላከዮም ለዐልነ ንሕነ። ኖሶም ምን እሊ ሕራክ አታልት ምንመ አዳም እንተ ትትላከዩ ገሌሁ ተሌከ ከምስልከ ገብእ እትሊ ሕራክ አታልት ወምስልከ ገምእ ገሌሁ ለፍክረት እንደ ነስአያ ገበይ ኖሱ ነሴ። ከኦሮ ክልኦት ሀለው አደ ነዐቅብል ዐውደት ውል ልብሎ በርናምጅ። ንሕነ ዐውደት በርናምጅ ኢኮን ብንስበ ግነ። ዐውደት ኢቤነ። ዐውደት አስለን ባላትከ ዳኢመን አነ ዮም፣ ያኒ ማለ እንዴ ገብእ እለ ለሐዘት አደገ አቅብል ፍልታየቱ። ወኩለ ሸዕብ እግል አቅብል ለሐድ። ምን ዐድና፣ ምብ ዐድና አቅበሎት እለ በርናምጅ ኢኮን። እለ ጠቢዐት ተ። ለኢጠቢዒ ጠቢዐት ሊገአ ወሰኒ ሊገአ ወልሙድ ሊገአ በረ ሀለዮት። ለልሙድ በረ ዲብ ዐድከ እግል ትንበር ወዲብ ዐድከ እግል ቲሙት ወዐድከ እግል ተአቴ፣ ጥልያን ዐለት ዲቡ ዐልነት፣ እንግሊዝ ዐለት ዲብ ዐልነት፣ ኢትዮጵያ ዐለት ዲብ ዐልነት። አዜ ሕኩመት ወጠንየት ህሌት እግል ሚ ህለ እቱ? እኩያም እንደ ህሌን ንሰጀድ፣ ኒሙት፣ ንሕዬ፣ እት ዐድነ እንደ ህሌነ ምስል አዳምነ ነአከ ወነአስኔ። ኮመ ሸዐብነ እለ ህግየ አለቡ ዲበ። ላኪን አዘን አቅብል ሸንጠትነ እንደ ንሰአነ አቅብል እለ መሳኢል ፈርድያት። ያኒ እንተ ተአቀብል ሚ ኢተአቀብል እግልከ ትከሰስ። ዕያል ብከ፣ መናበሮ ብከ፣ ሚ አፍገረተከ፣ ሚ ትበልሰከ፣ እንዴመ አቅበልከ ሚ ግቲድ። እለ መሳኢል እለ ዲበ ሕነ እንደ አቅበልነ አዜ ሕነ በምራድነ እለ ለአጂም ወሊታት እግል ተአቅብል እንፈቲ። ወሸዕብየት መሐመድ ተ፣ በዲር ለአያማት ሐቆ እስትቅላል ለአዳም ኢበልሰቱ ብዛት ሱዳን ለዐለ። ሕሜት ዐባይ ብነ ዲቦም። ላኪን፣ አስክ አዴመ ለአዳምነ ለአቅብል እንፈተ፣ ወርሕነ ነአቅብል እንፈተ። ላኪን፣ እግል ኦሮ ካን እለ ኸያር ፈርዲ ቱ፣ እግል አዳም መትሩክ ቱ። አቅብሎ ወእሊታት ወእሊ እምብል፣ ሚ ተ በዲር ምሰል ሕድ ምን ፈገርነ ሐርመ። ኦሮ ከም ገበዩ ፈገር። ወገሌ እንደ ሰከ አቅለበ ለአዳም ሰነት 67 ምነ ወሐር ኢትዮጵየ እንደ አትናደደተ ወእንደ ቃተለተ ፈግረት። ለአስባብ ለአፍገረተ እንተሄት ለእስትቅላል መጠ፣ ላኪን፣ ልልአሰፍ አሸዲድ እግል ተአቅብል ኢቀደርት። አው በርናምጅ ነአቅበሎት ኢጋሉ። ወአሽያእ ለትበልሶም ኢገአት። ዮም እለ አምዕል አደ ዲብ ስዑድየ፣ አደ እሊ በራም እለ ህግየ እሊ፣ እስዑድየ፣ ስዑድየ ደራይብ እንደ ወዴት እቱ ለአዳም ወዲብ ከሊጅ ለአዳም ጠርደዉ ከፈግረ። እሊ አዳም ምስሎም አነ አደ ዛቱ እትሐረክ ዐልኮ ዲብ አልቃሂረ ዲብ እሊ። እሊ አዳም እሎም ንሕነ ምራድነ ምን ገብእ ሕኩመት ስምነ እኩም፣ እንቱም 1-2% ትደፈዕ ዐልኩም ወዲብ ስዑድየ ትነብር ዐልኩም ዑማል። አደ ዮም አባር ኢናስ 50 ሰነ ስዑድየ ጋይስ ቱ። ዮም አበረ እብ አጀኒቱ እሊ ዲብ ኬን ግሱይ ቱ። ወክድ ስዑድየ ደራይብ ድፋዕ እግል አጀኒትከ ወግርሕከ እሊ አለቡ ሒለት አለቡ። አየ ኢለ ገይስ ሐግለ። እሊ አጀኒት ቡ እብ ዐረቢ ቀርኦ ዲብ መዳርስ። እስትሕቃቃት ሀሌ። አሽያእ ብድሕት ሀሌ። ስምነኩም ንዕኖ አቅብሎ ዐድኩም እንደ ቴለት ለሕኩመት፣ እንደ በልሰቶም እግለ ዓኢዲን እንደ ቤለው እት መዲነት ሐተ አው ኦሮክ እተ መዲነቱ እንደ ህቶም ለአትሐደዮም ህሌት እንደ ወዴት እግሎም ዐዶም እግል ትብለሶ እሊታት ቱ ልእቱን አብያ ለሕኩመት ኤሪትርያ ሕነ። እግልሚ ፈርተከው አላፍ ቱ ምን ስዑድየ። እሊ መስር ዲቡ ለእንጎጉ ወዲብ አካን ገሌሆም ሱዳን ዲቡ ልትላከፍ፣ ገሌሆም ኡሮበ እግል ሊጊስ በሐር እተ መይት ለእጀኒት። ለሕኩመት ሕነ እሊታት ዲብ እንረክበ። ብልሙናሰበት እሎም ምን ስዑድየ ለመጽአም ለመሰለት ለተሐዘ ሕነ አቅባላት ተቴኮነ ህድግ ህሌነ። ህቶም ሄኒ ሐተ ለምትስሙ ለዐስከርያት ለጀብርመ ከምሽክለት ጋበት እቶም ተ። መምክን አምበላመ መዳርስ። አይወ፣ አስባብ ሀለ፣ አይወ፣ አስባብ ሀሌት። ሐቴ ዐስከርየት ተ ጠብዓን። ሐቴ ለእጅባር ዐስከርየት ተ፣ ሐቴ መሰአለት ሉቀት ተ። ሐተ መሰአለት መዳርስ ተ፣ ሐተ መሰአለት መናበሮ ተ ዛቱ ቤት ዲበ ልትገሰ ለሕኩመት አብሽሮ፣ እለ እርድቱ፣ ገሌ እሊ እምበኔ እግልኩም፣ እሊ ብነው ጄሽ በኔ እኩም፣ ገሌ አቅብሎ ለትብል ተሽጄዕ ኢረክበወ፣ ኢረክበወ። አነ ሰአልኮ ገሌ አዳም፣ እግልሚ ዐድነ ነቀብል ሀሌኒ ቴልኩም፣ መስር እተ ምትወዱ፣ መስር ሐልቱ ያኒ ለአቅበሎት። ሐልቱ በለድ አዳም እንደ ጌስከ ዲቡ ጉሳይ፣ እንተ እዴ 50 ሰነት፣ 40 ሰነት፣ 30 ሰነት ስዑድየት ትሸጌ ነበር ዐልከ። አባርከ ጥሮታ፣ ጥሮታ አለብከ። ከአዳም ኡሮበ ለጌሰ ጅንስያት 5 ሰነት ወ4 ሰነት ጅንስያት አለብከ፣ ከህውየት አለብከ፣ ጀዋዝ ኤሪትርያ ራፍዕ እንተ አካይ ሓል። ለሆም ደራይብ ነስኦ ምንከ፣ ስዑድየ ደራይብ ሄተት፣ አዜ ኤሪትርየ እግል ኢተአቅብል እሳት ገአት እትከ፣ አጀኒትከ ተዐልም እተ አለብከ፣ አጀኒትከ ዲብ እሊ ተጅኒድ እጅባሪ ዲቡ አካይ ሓል ገብእ እቶም፣ መስከብ አለብከ። ለሕኩመት ስምነ እግል ቲበሎም ኢቀዳር ሸብ ብትሕት ህሌት፣ እስትሕቃቃት እቤለ አነ። እሊ ለእግሎም ለተትሐዜ እንደ ወዴከ፣ እንተ ሐሬትያንመ ነዐሌ ተአቅብል። ፈአቅብል፣ አነ ተአቅብል ህሌነ ኢኮን፣ ነአቅብል ሳኪት ኢትትበል። ለነአቅብል ሕነ ሕራከ ታልት እምብል ህሌ። እሎም ነአቅብል ለትብል ፍህማሞም ሕነ፣ ሕነ ፍህማመ። ዐድና ለሐይሰነ፣ ሕናመ ለእምብል፣ ዐድና ሐይሰነ፣ ዐድና ሐይሰነ። ምስል ሸዕብየት እኩይ እንደ አነ፣ ምስል ሕኩመት እኩይ እንደ አነ፣ ዲብ ኤሪትርያ መንበሮ ተሐይሰኒ ምን ሰኔት አልቃሂረ ዲቡ ነቢር ወዲብ ስዌድ ነቢር ወዲብ ሶዳን ነቢር ሐልቱ፣ ሐል ኢኮን። ሶዳን አደ እኬት፣ አካይ ሓል ለሱዳኒን እቶም እኬት ለኤሪትሪን ካው ግልቦት። አካይ ሓል እድንያ፣ አካይ ሓል ነብር ህሌ። ተማም። አዘ ላኪን እስታዝ በሺር፣ ፈሕነ ለሕራከ ታልት ልንብሉ ለህሌነ፣ አይወ። ሕራከ ታልት በስ አቅበሎት ሌጠ ኢኮን። ፓኬጅ ልቡል አሉ ህወ እሊት ጅምለ ምን አሽያእ ምስል ሕድ። አሉ ሕዋር ብዲቡ፣ ተፋሁም ብዲቡ፣ ብጥረት ምስል ወጠን ብዲቡ። ለአኑ ለመዓረዘትመ ዶር ሱዳን ዐለት፣ ዶር ኢትዮጵየ ጌሰት፣ ከዲብ ኢትዮጵያመ ብዙሕ ግን ንታገ ዲብ እንቀድር፣ ላኪን አደ ወቅቱ ኢኮን። እት ኢትዮጵየ ሓጃት ብትሕት ጀረት፣ ገሌሆም በርናምጆም እንደ አድሞ ምኑ ናየ ወጠን በርናምጀ ገወውር እግሉ ከዳሜን ገብአው። ርኤና ሀላመ። ያኒ ሕነ እንደ ጌስነ ኬን እግል ወጠንነ እናድልቱ እግል ልስደውናቱ እንደ እምብል፣ ገሌሆም እነ ሐነ እዴከ እንደ መልጫው በርናምጅ ለዐድ ለዲቡ ማተ ህሌከ እሉ ከድሞ። ከናዮም እሊ እንደ ገአው እትከ ልጀሰሰው እግልከ፣ ወእንተ ወጠንየት ቴልከ ምን ገብእ እግልከ ሸዕብየት ቱ፣ ጃሱስ ቱ፣ ሕብዕ ዲብና ለው እሊታት ልብሉከ። ፈእሊታት ጀላብ፣ ጀላብ፣ ጀላብ ሀላ ለአቅበሎት እግል ዐድ ድምነ በርናምጅ፣ ላኪን አቅበሎት ባይነ ኢትገብእ። ለአቅበሎት ድምነ አሽያእ ብዝሕት ቱ። አቅበሎት እምበል ሕዋር ኢትነፍዕ። አቅበሎት እምበል ሕዋር ምስል ምን? ምስል ኩሉ ኤሪትሪ። ምስል ኩሉ ኤሪትሪ፣ ምስል ኤሪትሪ። መሰለን ሕኩመት ህለ። ማለሽ፣ አዘ ለሕኩመት እላ፣ ለሕኩመት ልንብላ ለሌና እግል ትትጋመው ምስላ፣ ያኒ፣ ሀል ሸዕብየት ሰሜሕ? ለመሰለት ዲብለ ህሌት፣ ለመዓረደት እንተ አካነት እንደ አዛምና ምና ለመዓረደት ቅዋታ፣ ከፎታ፣ ወሊታት ብግኒት ሀገ ዲቡት። ላኪን፣ ሀል ሸዕብየት ሄኒ ሰሜሕ? ላ፣ ማ፣ ሕነ ሰሜሕ እምብል ይህሌነ። እቤለከ አነ ቀደም፣ ሸዕብየት አነ ክመ እመነት ለክብት ኢሰሜሕ። ወኢትርኤ ወኢትትሃጌ ቤለከ። ማ ሸዕብየት እንደ ተሃጌ ዘመን ይመስል ከኢኮን፣ ላ፣ ተድዕ ዘመን ኢኮን፣ ተድዕ ዘመን። እንተ ሹፍ፣ ግለሰለከ፣ መሐል ብክ፣ መሐል ብክ። ያኒ ለእንተ ቀደርናቱ ወእቶቶም እለ ለዘውለት ዲብ ሀለው። ወብዕድ ሀለ እተ። ገሌሁ አድም እንቱ ለልዓርድ ሀለ፣ ገሌሁ አድም እንቱ ለልአይድ ሀለ፣ ወአራእ ብዝሕት ሀሌ። ሕነ ለእምብለ ለህሌነ፣ እለ መዓረደት ለእንደ ትከልከለት በራ፣ ወከአኑ ፍግረት ምን ኤሪትርያ ረጃለት ተ፣ ወከአነ ፍግረት ምን ኤሪትርያ ንዳል ቱ። እለ እግል አተላል ሐድ ህሌነ። ሕነ እምብል ህሌነ፣ ለፈጊር ምን ኤሪትርያ አዳም ተሐገደ ምን ገብእ ከሞት ጣብጠቱ ምን ገብእ እብ ርሑ ፈግር። እለ ሕነ እግልሚ ኢትፍገር ነፈር ኢእምብሉ። ላኪን እበ ምራጃ አነ ነፈር ምን ኤሪትርያ መጠኮ ከላስ እግል አቅብል ኢኮን ክሎነ እደንገጥ። እደንገጥ አነ። ለአኑ አነ ለፍግረቼ ወፍግረት ለብዕዳም በድር አያም ሀይለ ስላሴ ፈገርነ ሕነ። እብ ጀብሀት ወሊታት ወገጥነ ያቅበልነ። ያሬት፣ ያኒ ለአዳም ወቅፈ አነ ለዐውደት እብል እንርየ ንሕነ። ላኪን ሳክት ክእነ ክመ እሊ ጀማዐት ዐውደት ለሕል ሐቴ ምሽክለት አለብነ ምሶም ለዐውደት ለብሎ። ለአዳም እግል አቅብል ለሐደ ለአቅብል። እግል አቅብል ሐደ ሒለት ለቡ ከእግል። ላኪን ምስል መን ትትሓወሮ ትብለ? ምስል ሸዕብ ኤሪትርያ ትትሓወር። ሸዕብ ኤሪትርያ እንደ ብለ ሸዕብየት አደ ኢሰምዕ ወኢትረይከ፣ ላኪን ሸዕብየት ሐውነ ኢኮ። ኤሪትሪን ኢኮ፣ ነእምሮም ኢኮ፣ እሎም ሰብ ልኡሉ ነእምር ኢኮ። እመነት ክብት ኩሉ፣ ኩሉ ህቶም፣ ያኒ ክምሰል እሊቶም፣ ህግያሆም ህግየ ረቢ ተ ልትብል አላብና። ነእስር እቶም፣ ነእስር እቶም፣ እንጋድኦም፣ እሊ ነሀድዶም፣ እንካሽሾም፣ ያኒ ንሕነ እስክ ገበየ ሰዋብ ዲበ ለአቀብሎከ፣ ምስል አዳም ህግየ ሰኔት ተ እስክ ልብሎከ እስክ ከእሊ ወዱ። መን ንጀርብ ጠይብ? እሎም ከላስ መይኡሲን ምኖም ቶም። ሹፍ ግለት ሰለካ። ተጃርብ ሀሌት ዲብ ዓለም። ተጃርብ ሀሌት ዲብ ዓለም። አነ ዳኢመን እዘክረ። መሰለን፣ ከምሳል፣ ፍራንኮ ልቡ ለዐለ ዲብ እስባንያ። እንቅላብ ወደ ከለመልክ፣ ለመልክ እሉ ዳገረ። ከእንቅላብ እንደ ወደ ጀነራል ፍራንኮ አያም አልሐርብ አልዓለምየ ታንየ። እብ ሐዲድ ወናር ለሐክመ ዐለ እግል እስባንያ። ሐሬ ታኒ፣ አልሐርብ አልዓለምየ ታኒ መጠት ህቱ ፋሲስት ዐለ። ላኪን ምስላ እሊ ኢባጥራ፣ ምስላ ሕልፍ ናየ ናዚን ወፋሲን ኢባጥራ፣ መሓይድ ገአ ከልሐርብ አልዓለምየ ይአታ። አልሙሂም፣ እሊ ናስ እሊ ለበለድ ዲቡ ተንምየት ወደ ዐለ ወገሌ ከወደ ዐለ ወክምሰል እሊ፣ ፊል አክር አበራ። ውክድ አበራ ወለ መዓረዳት ውክድ ባድሐት ወክምሰል እሊ ትጋሳ። ያው ቤለ፣ አነ በዲር እንቅላብ ወዴኮ ወሐከምኮ እሊ በለድ ወለበለድ አስኔኮ ወክም አዜ በዲር ለአካን ለዲበ ነሰወ አዜ አነ እተውብ ህሌኮ፣ አቀብል ህሌኮ። ለመልክ ለእሉ ዳገረ ወልዱ ዐለ በረ። ለወልዱ እሉ ትላካ። ከምን ጀዲድ ለመምለከት ባልሳ፣ ከደስቶር ወደ እግሉ ለሸዐብ፣ ከደስቶር እንደ ላኪን ሰኔት ለሐዜቱ ኡስታዝ። ከማዕሌሽ፣ መይኡስ ምን ኢኮን። ከኸላስ፣ ኢሳያስ አፈወርቂ መይኡስ ምኑቱ፣ ነፈር እግል ለመሐል ኢቀድር። ኢሳያስ አፈወርቂ ኩሉ ነእምሩ፣ ኩለን ነእምሩ፣ ምሽክለ። ላኪን አነ ምስል መን እተ፣ አዜ ኢሳያስ አፈወርቂ ቱ ለሀለ። ምሽክለ? ኢሳያስ አፈወርቂ አዜ እግል እትገሰም ስልካቱ እግል እስመዐካቱ ምን ትብል ህሌከ ምን ልብለኒ ጠዋል እትገሰም እስቱ። እግል ምን መስለከ? ከልብል መስለከ? ኢልብል ህቱ ላኪን አነ፣ ያኒ እንተ ትብል ህሌከ እብ ትግርኛ መሰለ አብ ዘይ አትስመዐሉ ደብሪ አይትመሀለል ልብሎ። ምሽክለ? እለ ፊማማ ህሌለ። ላኪን በርዱ መን እግሉ እብል እንዴ ኢሰምዕ ሕውከ ሐው ሕውከ ምስልከ ውሉድ ወእንተ መጅቡር እቱ እንተ ውለ ቤት ዲብ ሀለ እኩይ እንቱ ወኢሰምዕ እንቱ አምዕልከ ትብሉተ ለህግያ ላሊ ትብሉተከ አምዕል ትብሉተከ እንዴ ኢወድየ ሞተ ምን ገብእ ረቢ ኢልርሐም ወደየ ምን ገብእ ሀየኒ ሰኔት ተፈሪሕነ ምን በለሌነ ለጠሪቅ ለጀብሀ ሸዕብየ ገይሶ እቡ ሀለው ወብዛት እስያስ እምበል ለሕነ ነአምር ናየ ብዕድ ንስመዕ ለንስመዕ ሌጠ ኢኮን። ኒበልመ እግለ አዳም፣ ያ ጀማዐ እግለ አዳም እምበል እሊ ተለፍዝዮን። እግል ናስዑን ሐዘል፣ ማሌሽ፣ አደም ሐቂቀት ንትሃገል። ኦን ኢሳያስ አፈወርቂ ኩልነ ነአምሩ ወአዳም፣ ኩሉ አምረ ሀለ ኢሳያስ አፈወርቂ ማረደት ቃብል ኢኮን፣ በአይ ነፈር ቃብል ኢኮን። ፈለ ሐረከት ታልት ከፎ እግል ነአፍሁም ለሐዝለው። እተ ካልኣይ ክፋል እግል ንርአያቱ። አልሕራክ አታልት፣ ከፎ እግል ለአፍሁም ለሐዝለው እግል ሸዕብየት ትግባእ ወለ እግል እስያስ ትግባእ ከፎ እግል ካልኣይ ክፋል፣ ዲቡ እግል ንርአያቱ። አወላይ ክፋል ናይላ መቃበለት ዲብለ ታምም ሀላ። ሓይሳም መተንስየት ክርን ሰእዮብ። ወምስል እስታዝ በሺር እስሐቅ ለወዴናሃ፣ አወላይ ክፋል ዲላ ተመለ፣ ካልኣይ ክፋል ተትመጽእ ሳምን እግል ልትቀደም እግልኩም ተአስኩ። ደሐን ወሰላም። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገም እግልኩም። እትሓድ ፈናኔን ኤሪትርዪን ላጅኢን እት ኡጋንዳ ተአሰሰ። ዲብ ልጁእ ለነብሮ ኤረትርዪን ፈናኔን ደሐኖም፣ ተጠውሮም ወወቀዮም እህትማም እንዴ ተሀየበ፣ ተእይድ እግል ልርከቦ እንዴ ቤለው እት መሕበር እግል ልትከምከሞ ክም ቀረረው ተአመረ። ለፍክረት ምነ ሰነት ለሐልፈት ትትሐሰብ ክም ዐለት፣ ለላጅኢን እብ መጃላቶም እት ፈን እግል ልክደሞ ሌጠ እንዴ ኢገብእ፣ እት ሽቅሎም ወበርናምጃቶም ለልትሐገዞ እቱ ቃኑን፣ ማል ወደሐን ለልብል መታክል እግል ልትዐደው መትከምካም እት መሕበር ምህም ክምቱ ሰበት ፈህመው ቱ፣ ለመሕበር እግል ልአሰሶ ለቀረረው። ዲብ ኡጋንዳ ለነብሮ ኤረትርዪን ፈናኔን ለሸቁ እቡ እስሉብ ቃኑን እንዴ ገብአ፣ ሕኩመት አምረቱ ክም ህሌት ወእብሊ አሳስ መሕበሮም ረስሚ ክም አሰሰው እኩዳም ህለው። እት ካምፓላ እንዴ ለጅአው ለነብሮ ኤረትርዪን ፈናኔን ዕልቦም ምን አምዕል እት አምዕል እት ወስክ ገይስ ክም ህለ እንዴ አሸረው ዔማታት፣ እብ ፍንቲት ምን ሰነት 2017 እንዴ ዘይድ መጽኦ ክም ህለው ለትረከበት ሐብሬ ተአፍህም። መዲነት ካምፓላ ኤረትርዪን ላጅኢን ለመሉኩ ሙንተዘሃት፣ ፈናድቅ ወመራክዝ ምና ዲብ አስመራ ለሀላ መአሰሳት ሃይበት ከደማት ክምሰል ኢልውሕድ እንዴ አሸረው ለዔማታት፣ መጥመጦር እሊ ለኤረትርዪን እት እንታጅ ፈን ዛይደት ተረት ክም ህሌት እሎም አፍሀመው። እብ አሳስ ወሳይቅ ቅስም ላጅኢን መክተብ ርኢስ ውዛራእ ኡጋንዳ፣ እትሊ ወቅት እሊ ዝያድ 70,000 ኤረትርዪን ላጅኢን እተ ደውለት ክም ነብሮ ልትአመር። ሐርብ ኦክራንያ ሰበብ ሐርብ ዐለም እግል ኢልግበእ እተ ልትፈረህ እቱ ለህለ ወቅት፣ ርኢስ አሜሪካ ጆ ባይደን ዓሲመት ኦክራንያ ኬቭ ዲበ ዝያረት ክም ወደ፣ ወላ እብ ሰበብ ሐርብ ኦክራንያ ክላፈን ረሽመት ባጽሕ ለሀላ ድወል ገርብ ወሩስያ፣ ለዝያረት እግለ ነዐር ዝያድ እግል ትኬልሙ ልትፈረህ ሀላ። እት ሸርቅ ኦክራንያ ምነ ናይ በዲር ለደቀበ ሐርብ እንብትት ለህሌት ሩስያ፣ ዝያረት ርኢስ ባይደን ተኸውፍ ስያሰት ክም ትርእያ እንዴ ሐበረው መሐልሊን፣ ሐርብ ኦክራንያ ብእት ሸክል ጸብጥ ወአስክ ሳልሳይ ሐርብ ዐለም ዳርክ ክም ህላ ሐዘረው። ዝያድ ምነ ዝያረት ርኢስ ጆ ባይደን ለትኬለመት መሰአለት፣ አሜሪካ እግል ኦክራንያ ኤምአይ አብራምስ ለነውዕየተን 31 ጥውራት ደባበት ክም ሀበት ሸርሐ። ሕኩመት ፑቲን እግለ መሰአለት ተደክል ሽኡን ሩስያ ክም ተሐስባ መሐልሊን ለሐዝሮ ህለው። እምበል እሊመ፣ ጀርመን፣ ብርጣንያ፣ ስዌድ፣ ኖርዌጅ ወብዕዳት ድወል እትሓድ አውሮፓ እግል ኡክራንያ ደባባት እግል ለሀባ ክምቱ ለሐብረ ህለያ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።